ବହୁତ ମଜା ଲାଗୁଛେ ଭାଇମନ ଆଜି। ଧନ୍ୟବାଦ ଭଉଣୀମାନେ, ବହୁତ ବହୁତ ଧନ୍ୟବାଦ। ତ ନାନୀମାନେ, କେନ୍ତା ଲାଗୁଛେ ନା? ବଢ଼ିଆ ଲାଗୁଛେ। ନାଚବା କାଜେ ବଢ଼ିଆ ଲାଗୁଛେ ନେ? ତମର ନାଁ କାଇଁ ନାନୀ? ଗୀତା। ଗୀତା। ତ ହାଇ ସାଙ୍ଗମାନେ, ପୁଣି ଥରେ ଆଉ ଗୋଟେ ନୂଆ ଭିଡିଓ ତାନେ ସ୍ୱାଗତମ କରଲିନି। ତ ସାଙ୍ଗମାନେ, ଆଜି ଆମର ଗାଁଏ ବିସର୍ଜନ କରୁଛେ ଆମର ଶ୍ରୀ ଶ୍ରୀ ଗଣେଶ ମହାପ୍ରଭୁକେ। ତ ଆଜି ସେ ବିସର୍ଜନ କରବା ଭିଡିଓ ଦକାଇବି। ଆମର ସଙ୍ଗେ ଆଛେ ତ ଆମର ଛୋଟିଆ ଛୋଟିଆ ବାବୁ ପିଲାମାନେ, ଆର୍ ବଡ଼ ବଡ଼ ବାବୁମାନେ ମିଶା ଆଛେ। କେନ ନା? ବୋଲେ କାଇଁ? ଦେଖି ପାରୁଥିବେ ବା, ବର୍ତ୍ତମାନ ଇ ରାସ୍ତା ବାଟ ମେ କା ନାଚତେ ନାଚତେ ଆଇବା ଅଛେ, ତ ଆଜି ବିସର୍ଜନ କରବା ଅଛେ। ତ ଆମର ଗାଁର ଗଣେଶ ମହାପ୍ରଭୁକେ ତ ବହୁତ ମଜା ଲାଗ୍ସି। ପିଲାମାନେ ଆମର ଗାଁର ଦାଦା ବଡୁ ସବୁ ଆଛେ। ଆରେ ଆମର ସଙ୍ଗେ ସଙ୍ଗେ ଆଛେ ବାଟେ ଛୋଟିଆ ପିଲାମାନେ। କେନ୍ତା ଅଛ ମାମା? କେନ୍ତା ଲାଗଲା ନି? ବଢ଼ିଆ ଲାଗଲା। ନାଚବା କାଜେ ବଢ଼ିଆ ଲାଗଲା। ମସ୍ତ ଲାଗଲା ନାଚବା କାଜେ, ଫୁଲ୍ ଏନ୍ଜୟ। ଏଦେ ଆର୍ ତାର ସଙ୍ଗେ ଆର୍ ଗୋଟେ ଛୋଟିଆ ମୋଟିଆ ଲୋକ ନାଇଁ ଲାଇ। କହି ଦିଆ, କେନ୍ତା ବାଇଲେ ଆନି କଣ କାଜେ? ନାଇଁ ନା। ଏ, ଦିମା ନା ବାଇଲେ ନେ ନା। ଏ, କିଏ, କେନ୍ତା? ମୁଇଁ ସେଟିଂ କରି ଅଛି, ନାଇଁ ଆନଲାର। ତ ସାଙ୍ଗମାନେ, ଆରି ଆଗକେ ଆମେ ତ ଦେଖି ପାରୁଥିବା, ଶହେ ବାଟ ନୁଆ ଖାଇବା ଅଛେ। ତ ବିସର୍ଜନ କରବା, ସବୁ ଡ୍ୟାନ୍ସ କରତେ ଆଇବା ଅଛେ, ସବୁ ମା ବହିନ ମନ ଆରି ସବୁ ଆଇବା ଅଛେ, ନନି ପିଲାମନ, ବାବୁ ପିଲାମନ ସବୁ ଲାଗଲା ଅଛେ, ତେବେ ନାଚି ନାଚି କରି ଆଇବା ଅଛେ, ତମକେ ଦକାଇବୁ ନାଚବା ଭିଡିଓ। ଆରି ଆଗକେ ଆଏ, ଇ ବାଟେ ଆଇବା ଦେଖା, ତମକେ ଦକାଇବୁ, ଦଖତେ ରହବେ ଭିଡିଓ ତାନେ। ମାନେ ଦେଖି ପାରୁଥିବେ ସେ ଲଗେ ନନି ପିଲାମନ ଆଛେ, ବହୁତ ସୁନ୍ଦର ଭାବରେ ସଜା ହେଲା ଅଛେ, କାଏ କାଜେ ବୋଲେ ଆମର ଶ୍ରୀ ଗଣେଶ ମହାପ୍ରଭୁ ଆଜି ବିସର୍ଜନ ଅଛେ, ସେ ବିସର୍ଜନ ତାନେ ଏକା ନାଚବା ଲାଗି ବହୁତ ସୁନ୍ଦର ସଜା ହେଲା ଅଛେ। ନନିମନ, କେନ୍ତା ଲାଗୁଛେ ନା? ବଢ଼ିଆ ଲାଗୁଛେ। ନାଚବା କାଜେ ବଢ଼ିଆ ଲାଗୁଛେ ନେ? ତମର ନାଁ କାଇଁ ନାନୀ? ଗୀତା। ଗୀତା। ତ ବହୁତ ସୁନ୍ଦର ନାଁ ୟାର। ତୋର ନାଁ କାଇଁ ନାଇଁ? ଲଲିତା। ଲଲିତା। ଆରେ ଇ ନନି ନାଁ କାଇଁ ନାଇଁ? ଦନ୍ଦି। ତ ଇ ନନିର ନାଁ ଦନ୍ଦି ଆଏ ମାନେ, ଆରେ ତିନ୍ ଲୋକ ରେଡି କରି ଲୋକ ଜାଗଲେ ଅଛେ, ଏଇ ବାଟ ନୁ ଆଇବା ଅଛେ, ନାଚତେ ନାଚତେ ଇ ଲୋକ ଖେଟলাই ବୋଲେ ନାଚବା ହେବେ ନେ ନନି। ତ ଆଗକେ ଆମେ ଦକାଇବୁ ଭାଇମନ, ଦେଖତେ ରହ। ପାରତରବା ଶ୍ରୀ ଶ୍ରୀ ଗଣେଶ ମହାପ୍ରଭୁକେ, ତ ମହାପ୍ରଭୁକେ କା ଆଜି ବିସର୍ଜନ ଅଛେ, ଇ ଲଗେ ବସଲା ଅଛେ ଆମର ମାମୁ। ମାମୁ, କେନ୍ତା ଲାଗଲା ନି? ଭଲ ଲାଗଲା। ଆରେ ଏ ବାଟେ ବସଲା ଅଛେ ଆମର, କେନ୍ତା ଲାଗଲା ନି ତମକେ? ବଢ଼ିଆ ଲାଗଲା ବାବୁ। ବଢ଼ିଆ ଲାଗଲା କାଇ? ହଁ, ବହୁତ ସୁନ୍ଦର। ଆମେ ଦୁଇ ଲୋକ ଗୁଟାଏ ନାଇଁ ହଉ। ହଁ, ଠିକ୍ ହେ, ଠିକ୍ ହେ। ତ ସାଙ୍ଗମାନେ, ଦେଖି ପାରୁଥିବେ, ସେ ଲୋକ ବର୍ତ୍ତମାନ ନାଚବା ଅଛେ, ଆମର ଯେତ ନାନୀମନ, ନାନାମନ ସବୁ ଆଛେ, ତାରି ସବୁ ଲୋକ ଆଛେ, ଇ ବାଟେ ବି ଆଛେ ନାନୀମନ। କେନ୍ତା ଅଛେ ନାନୀମନ? ବଢ଼ିଆ ଅଛୁ ବୋଲା କାଇ ରହେ କି ନାଇଁ? ଧନ୍ୟବାଦ ଭଉଣୀମାନେ, ବହୁତ ବହୁତ ଧନ୍ୟବାଦ। ତ ବହୁତ ମଜା ଲାଗୁଛି ଆଜି। ତ ବିସର୍ଜନ ହେଉଛି ଆମ ଗାଁର, ତ ବହୁତ ମଜା ଲାଗୁଛି। ତ ଏଇ ବାଟେ ଛୋଟିଆ ଛୋଟିଆ ନନୀମନ ବି ହାଇ ହାଇ କରିଲେନି, ହାଇ ହାଇ କରିଦେ, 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 କରିଦେ। ଧନ୍ୟବାଦ, ଧନ୍ୟବାଦ। ତ ବହୁତ ମଜା ଲାଗୁଛି। ତ ଆମ ଆର୍ ତାର ସଙ୍ଗେ ସଙ୍ଗେ ଆମର କାକା ଗୋଟେ ଦେଖିଲା, ବହୁତ ସୁନ୍ଦର ଲାଗଲା। କେନ୍ତା କାକା, ବଢ଼ିଆ ଲାଗୁଛି ବିସର୍ଜନ କରି କରି? ମସ୍ତ ଲାଗୁଛି ବାବୁ। ମସ୍ତ। ବଢ଼ିଆ, ବଢ଼ିଆ। ନାଚଲିସ୍ କେନ୍ତା? ନାଚଲୁ ଜୋର। ଆରି ତାର ସଙ୍ଗେ ଆରି ଗୋଟେ କାକା। ହଁ, କାକା, ତମକୁ କେନ୍ତା ଲାଗଲା? ବଢ଼ିଆ ଲାଗଲା। ବଢ଼ିଆ ଲାଗଲା କାକା। ହଁ, ନାଚଲିସ୍ କେନ୍ତା? ହଁ, ପୁରା ଏନ୍ଜୟ। ହଁ, ଠିକ୍ ଅଛେ। ହଁ, ହଁ, ନାଚ, ନାଚ। ତ ସାଙ୍ଗମାନେ, ଦେଖି ପାରବା, ସେ ବି ବର୍ତ୍ତମାନ ଆମର କାକାମନ ଦୁଇଟା ବେଟେଲାଇ, ତ ବହୁତ ବଢ଼ିଆ କଇଲାଇ, ବଢ଼ିଆ ଲାଗଲା ନି ନାଚବା କାଜେ ବୋଲଲେ ନି, ଆରି ନାଚଲାଇ ନି, ଆମର ଭିଡିଓ ତାନେ ମିଶା ଦେଖେଇছে, ଆରି ନେକ୍ସଟ ଭିଡିଓ ତାନେ, ତ ବହୁତ ସୁନ୍ଦର ଲାଗଲା ନି। ତ ଆଜକେ ଆମେ ତମକେ ସେ ଶ୍ରୀ ଗଣେଶ ମହାପ୍ରଭୁକେ ଭିତରେ ବିସର୍ଜନ କରବା ଦେ, ଆରି ଟିକେ ଦଖେଇ ଦେବୁ ଭିଡିଓ ତାନେ। ଆମେ କଣ୍ଟିନ୍ୟୁ ଦେଖତେ ରହବେ, ଆମେ ତମକେ ଦେଖାଇବୁ ସରତ ଭିଡିଓକେ, ବିସର୍ଜନ କରବାଟା ମିଶା ଦଖେଇ ଦେବୁ, ଆରି ଦାଙ୍ଗଡ଼ିମନ ନାଚବାଟା ମିଶା ଦଖେଇ ଦେବୁ, ଆର୍ ଚୌକିମନ ନାଚବାଟା ମିଶା ଦଖେଇ ଦେବୁ, ପିଲାମନ ନାଚବାଟା ମିଶା ଦଖେଇ ଦେବୁ, ଆରି ଛୋଟିଆ ଛୋଟିଆ ନନୀମନ ମିଶା ନାଚବାଟା ଦଖେଇ ଦେବୁ। ପିଲା ଛୋଟିଆ ଛୋଟିଆ ନନୀମନ ଦୁଇ ଲୋକ ନାଚଲେନି, ଦେଖି ପାରୁଥିବେ। ଆର୍ ନାଚ କାଇ, ନାଚ କାଇ, ନାଚ ନା ୟା, ନାଚ ନା ୟା। ଆରି ବାଟେ ମିଶା ନାଚଲେନି, ତ ବହୁତ ସୁନ୍ଦର ଲାଗଲାନି, କାଇ କାଜେ ବୋଲଲେ ଆମର ଗାଁର ବିସର୍ଜନ ଦିନେ ଏମିତି ନାଚଲେ କୁଟକୁଟା କରି, ତାର ଲାଗି ଭଲ ଲାଗଲାନି। ତ ଆରି ତାର ସଙ୍ଗେ ସଙ୍ଗେ ଆରି ତ ବହୁତ ମଜା ଲାଗୁଛେ, ପୁରା ଗମକି ଗଲା, ଭଲ କରି ନାଚବା। ତ ମୋର୍ ଆବାଜ ଟିକେ ବନ୍ଦ କରି ଯାଇଥିସି, କାଇ କାଜେ ବୋଲେ ଗୀତ୍ ସାଉଣ୍ଡ ବେଶୀ ହେଲାନି। ତ ଆରି କିଛି ନାଇଁ, ଆଗକେ ଆମେ ତମକେ ଦଖାଇତେ ରହବେ, ଦେଖତେ ରହ କଣ୍ଟିନ୍ୟୁ। ସାଙ୍ଗମାନେ, ଆର୍ ତାର୍ ସଙ୍ଗେ ସଙ୍ଗେ ଇ ବାଟେ ମିଶା ଆଛେ ଲୋକମନ, ତ ବହୁତ ମଜା ଲାଗୁଛେ। ଆର୍ ଆମର ଚିଲକାଗୁଡ଼ା ନାନୀ ମିଶା ଆଇଲା, କେନ୍ତା ନାନୀ ବୋଲେ ନାଇଁ? ଠିକ୍ ନାଇଁ କେନ୍ତା? ଲାଜ ହେଲାନି, କଥା ନାଇଁ କହି ପଡଲା, ଆର୍ ଇଟା କିଛି ନାଇଁ। ତ ଇ ବାଟେ ଦେଖିପାରୁଥିବ, ବହୁତ ମଜା ମାନେ ନାଚ ଲାଗିଛେ, ତ ବଢ଼ିଆ ଲାଗିଛେ। ଆର୍ ତାର୍ ସଙ୍ଗେ ସଙ୍ଗେ ଇ ବାଟେ ଆମର ସଭା ନାନୀ ମିଶା ନାଚଲାନି, ମାଉସୀ ନାନୀ ନାଚଲାନି, ଆର୍ ଆମର ପାମି ନାଚଲାନି, ଆମର ମଦନା ନାନୀ ମିଶା ନାଚଲାନି, ତ ବହୁତ ମଜା ଲାଗଲାନି। ଆର୍ ତାର୍ ସଙ୍ଗେ ସଙ୍ଗେ ଇ ବାଟେ ସାନମା ମନ ମିଶା ଅଛେ, ତାହେଲେ ଆମର ନାନୀ ମିଶା ଅଛେ, ତ ଦେଖିପାରୁଥିବ, ବହୁତ ମଜା ଲାଗିଛେ। ଆର୍ ତାର୍ ସଙ୍ଗେ ସଙ୍ଗେ ଏଦି ନାନୀ ମନ ମିଶା ଅଛେ, କେନ୍ତା ଲାଗଲା? ବଢ଼ିଆ ଲାଗଲା କାଇଁ? ବଢ଼ିଆ ଲାଗଲା କେନ୍ତା? ହଁ, ବୋଲ କାଇଁ? ହଁ, ଧନ୍ୟବାଦ, ଧନ୍ୟବାଦ, ବହୁତ ବହୁତ ଧନ୍ୟବାଦ। ଆର୍ ଆମର ମାମୁ ମିଶା ଅଛି ଲଗେ। ମାମୁ, କେନ୍ତା ହୋ ମାମୁ? ଏକ ନମ୍ବର ରେଡି। ରେଡି ଲାଗଲା କାଇଁ? ରେଡି। ତାହେଲେ? ଏକ ନମ୍ବର। ହଁ, ଠିକ୍ ଅଛି ମାମୁ। ବଢ଼ିଆ ଅଛି ମାମୁ। ହଁ, ଠିକ୍ ଅଛି, ଠିକ୍ ଅଛି। ନମସ୍କାର, ନୂଆଖାଇ ଆଜି ଗଣପତିଙ୍କ ପୂଜା ବିସର୍ଜନ କରେ। ବିସର୍ଜନ ହେଲା? ରାସା, ବଡ଼ାସା, ସବୁ ଲୋକ ନୂଆଖାଇ। ତମକେ ଆସିକିରି କେନ୍ତା ଲାଗଲାନି? ଭଲ ଲାଗଲା। ବଢ଼ିଆ ଲାଗଲା? ହଁ। କେନ୍ତା? ଠିକ୍ ଅଛି, ଠିକ୍ ଅଛି, ବହୁତ ଧନ୍ୟବାଦ। ତ ସାଙ୍ଗମନ, ଦେଖିପାରବା ସାର୍ କି ନାନୀ ମନକେ, ନାନୀ ମନକେ ପଚାରବେ, ନାନା ମନକେ ପଚାରବେ ବାଟେ। ଆଚ୍ଛା, ଜୁହାର। ହଁ, କେନ୍ତା ଠିକ୍ ଭିଡିଓ ତାର ସାଙ୍ଗେ ଦରକାର ଯା, ଆମର ଏଇ ବିସର୍ଜନ କରବା ହିସାବରେ, ଠିକ୍ ଅଛି। ହଁ, ଠିକ୍ ଅଛି, କିନ୍ତୁ ନା। ଆଜ କେନ୍ତା ଲାଗଲା ଆମର ଗାଁ ବିସର୍ଜନ ପର୍ବ ଯେ ତ ଗଣେଶ ମହାପ୍ରଭୁକେ? ଭଲ ଲାଗଲା ନା, ଖୁସି ଲାଗଲା। ଖୁସି ଲାଗଲା ନେ? ଗୋଟେ ଗାଁ ତାନେ ତମେ ଦୁଇଟା କରିଥିଲା, ହେଟା ଖାଲି ଖରାପ ଲାଗଲା। ସବୁ ଏକତ୍ରିତ ହେଇକରି ଆନ୍ତା ବଲା ନାଇଁ, 5 କିଲୋ କିଛି ନୁହେଁ। ହଏ, ହଏ, ହଏ। ଗୋଟେ ଜାଗା ଲଗ କର, ବୋଲେ ତା ବଲବାଟା। ଏଟା ଖାଲି ବହୁତ ସୁନ୍ଦର ଲାଗଲା। ଏବାର ବି ଚାନ୍ଦା ଦେଲି, ଆଇବାର ବି ଚାନ୍ଦା ଦେଲି। କିନ୍ତୁ କୋନି ତାନ ବାଦ ନାଇଁ ମାନବାର, ଆଜି ଜବରଦସ୍ତ କରବା କାଇ ଦେ, ଜବର। ହଏ ନା, ହଏ। ଆଗାମୀ ବର୍ଷ ଏମିତି ନାଇଁ ହୋ। ହଁ, ଠିକ୍ ଅଛି। ହଁ, ଠିକ୍ ଅଛି। ଏମିତି ନାଇଁ। ଗୋଟେ ଗୋଟେ ଖିଆ ହେବେ, ଚାରିଟା ଗୁଡ଼ା ଗୋଟେ ଖିଆ। ରିବିଲି ବିଲେ ଜାମ ଗୋଟେ ଗାଇ ଭାଇ। ହଏ, ହଏ। ହଏ। ଗଣେଶ ପୂଜା ସାଙ୍ଗା ସବୁ କରି ମିଶା ଦେବା। ହଏ, ହଏ। ଆମର ଇତାନ ଗୋଟେ କରବାର। ହଏ, ନା। ଏଟା ଖାଲି ମୁଝେ ଉପରେ ଅଛି, ଖୁସି ହେଲା, ଖୁସି ହେଲା। ଏଇଟା ଭଲ ଖାଇବାର। ସବୁ ଲୋକ। ମୋର ବାପା ତ ଖାଇଟା ନେ। ରୋଜେ କେତେ କହିଛି କାମ କରି କରି ଦେବା ନାଇଁ। ଏଟା ଲାଗି ଭିଡିଓ ବନାବା ଲାଷ୍ଟ। ଆର୍ ହୋଇଛି ଗୋଟେ କାମ। ହୋଇଛି ଗୋଟେ କାମ। ईश्वर अल्लाह तेरे नाम, सब कुछ हे भगवान। ଏତିକି କହି ଧନ୍ୟବାଦ। ମାନେ ଦେଖିପାରୁଥିବେ, ବର୍ତ୍ତମାନ ଏବେ ସମସ୍ତେ ନାଚବା ପାଇଁ ରେଡି ଅଛନ୍ତି। ତ ଗୀତ ଟିକେ ଏବେ ବନ୍ଦ କରଲେ ଯେ, ତ ଏବେ ଗୀତ ବାଜେଲେ ଏକା ନାଚବାଇ ସବୁ ଲୋକ୍। ତ ଦେଖିପାରୁଥିବେ, ସେ ବାଟେ ନନି ପିଲାମନ ନାଚେତ୍, ନନି ପିଲାମନ ଆରି ବଡ଼ ବଡ଼ ଝିଅମନ ମିଶା ଅଛେତ୍, ତ ନାଚବା ଲାଗି। ଆରି ଆଏ ବାଟେ ନାନାମନ ନାଚେତ୍, ଦେଖିପାରୁଥିବେ ପଛ ବାଟେ। ତ ବହୁତ ସୁନ୍ଦର ଭାବରେ ନାଚା ଡଗା ଚାଲଲା ଛେ, ମାତ୍ର ରାତି ହୁଏ ପର ଲାଗଲା ବିସର୍ଜନ କରବାଟା। କିନ୍ତୁ ରାତି ହେଲେ ମିଶା କାଇ କରୁ, ବହୁତ ମଜା ଲାଗିଛେ। ତ ବହୁତ ସୁନ୍ଦର ଲାଗିଛେ, ଦେଖିପାରୁଥିବେ, ସେ ବାଟନୁ ଆଇଛେ କାଇ ତ ବାଜା ଗାଡ଼ି। ତ ବହୁତ ସୁନ୍ଦର ଲାଗୁଛେ ଭାଇ, ତମକେ ମିଶା ବହୁତ ସୁନ୍ଦର ଲାଗୁଛେ ବୋଲିକିନା ଆଶା କଲିନି। ତ ବହୁତ ବହୁତ ମଜା ଲାଗଲାନି। ବାଜା ବାଜଲା, ଏବେ ନାଚା ଶୁରୁ ହେଲା। ଏବେ ନାଚଲାଇନି ଦେଖଲା ବାଜା ବାଜଲାକେ। ଟିକେ ନାଚବାଟା ମିଶା ତମକେ ଦେଖାଇ ଦେବୁ। I ଲଗେ ବଡ଼ ବଡ଼ ଝିଅ ନାନୀ ମନ ମିଶା ନାଚବାଛେ, ତ I ଲଗେ ମିଶା ଟିକେ ନିକଟ ତମକୁ ଦେଖାଇ ଦେବୁ ଭିଡିଓ ତାନେ। ତ ସାଙ୍ଗମାନେ, ଦେଖିପାରୁଥିବେ, ନାନା ମନ ଇ ବାଟେ ବନ୍ଦ କାଟ ନାଚ କରଲେନି। ଇ ବାଟେ ନାଚଲେନି ନାନୀ ମନ। ସାଙ୍ଗମାନେ, ଦେଖିପାରୁଥିବେ, ଇ ବାଟେ ବନେ ନାଚବା ଯେ ନାନୀ ମନ୍, ନାନା ମନ୍ ସବୁ ମିଶି ମିଲି। ଇ ବାଟେ ଭୟଙ୍କର ମଜା ଲାଗଲାନି। ଟିକେ ବାଜା ଟିକେ ବନ୍ଦ ହେଲା, ବାଜା ଆର୍ ଚାଲୁ ହେଲା ବୋଲେ ଆର୍ ନାଚବାଇ ତ ବହୁତ ମଜା ଲାଗ୍ସି। କାଏଁ କାଜି ବୋଲଲେ ତାନେ ପୁରା ପୁରି ମଜା କରି ନାଚି ନାଚି କରି ନେଲୁନି ଆମର୍ ଶ୍ରୀ ଗଣେଶ ମହାପ୍ରଭୁକେ ବିସର୍ଜନ କରବା କାଜେ। ଆର୍ ବାଜନିଆ ଭାଇ ମନ୍ ବାଟେ ଟିକେ ନିକଟ ତମକେ ଦେଖାଇ ଦେବି, ଭିଡିଓ ତାନେ ଦେଖତେ ରହେବେ। ଏ ବାଟେ ନାନୀ ମନକେ ତ ଦେଖେଲି, ଦେଖି ପାରୁଥିବେ କାତରା ଏକା ନାଚଲେନି। ମାମୁ, କେନ୍ତା ଲାଗଲା? ବଢ଼ିଆ ଲାଗୁଛେ, ଏନ୍ଜୟ ଆଏ। ଗୁଟେ ଗୁଟେ ନାଚଲା। ହଁ, ଗୁଟେ ନାଚଲା। ମାମି ମାନେ ଆଇଲେ କେନ୍ତା? ତମର ମାମି ମାନେ ନାଇଁ ଆସେ, ନାଇଁ ଆଇଲେ ଯେ? ତମର ଦୁଇ ମାଇ ଆଇଲେ ନାଚୁଛେ। ମାନେ ମାମି ମାନେ ଲାଇକ୍ କର। ଆମର କଥା ଲାଇକ୍ କର, ସେୟାର କର, କମେଣ୍ଟ କର। ଭୁଲି ନାଇଁ କର। ହଁ, ନା, ନା, ନାଇଁ, ମାମୁ। ନାଇଁ ଦିଅ। ମସ୍ତ ଏକା ଲୋକ୍ ହେଲେ ଛେ, ତି ବାଟ ମିଶା ନାଚବାଇ ଛେ। ବହୁତ ମଜା ଲାଗଛେ ଭାଇ ମନ୍। ଆଜି ଆମର୍ ଶ୍ରୀ ଗଣେଶ ମହାପ୍ରଭୁ ବିସର୍ଜନ ଆଇଗୁନ୍। ଭାଇମାନେ, ଆଜି ରାତି ଯାଉ ଏପର୍ ଲାଗଲା ତ କାଏ କାଜି ବୋଲଲେ ଏରକି ଦେନୁ ଏଲା ବେ ମିଶା, ମାନେ ଏଲା ବେ ଗୋଟେ 7ଟା ନାଇଁ ଯେ 6ଟା ଅଧେ ପୁରା ହେଇଗଲା ବେ, ନାଇଁ କେଟେଲାର ବିସର୍ଜନ କରବା ଜାଗାନେ। ତ ଶ୍ରୀ ଗଣେଶ ମହାପ୍ରଭୁ ବଲେବା ଜାଗାନେ। ତ ଏ ଜାଗାନେ ନାଇଁ କେଟଲାର ବୋଲଲେ ତ ଏବେ ରାତି ଏବେ ବିସର୍ଜନ ଯେନ୍ ଗଣେଶ ମହାପ୍ରଭୁ ବଲେବା ତ ଟିକେ ଦେଖାଇ କେସି କି ନାଇଁ, ରାତି ହେଇଗଲା ବୋଲଲେ ନାଇଁ ଦେଖାଇ ପାରେବେ। ଆରି ଯଦି ରାତି ନାଇଁ ହେଲା ବୋଲଲେ, ଦେଖାଇବି ମୋର୍ ଭିଡିଓ ତାନ ବିସର୍ଜନ କରବାଟା ଆମର୍ ଶ୍ରୀ ଗଣେଶ ମହାପ୍ରଭୁକେ। ଭାଇମନ୍, ଜୁନ୍ ଜୁନ୍ ଭାଇମନ୍ ନୂଆ ଲୋକମନ୍ ଇଲେ ଟିକେ ଦୟା କରି ଟିକେ ସବସ୍କ୍ରାଇବ୍ କରିଦିଅ ଭାଇମନ୍। ମୁଇଁ ତମକେ ଆଗକେ ବଢ଼ିଆ ବଢ଼ିଆ ଭିଡିଓ ମନ୍ ନେଇକରି ଆସବି, ଏନ୍ତି ମସ୍ତ ସୁନ୍ଦର ସୁନ୍ଦରଟା ମନ୍ ଆରି ଦେଖାଇବି ତମର ଲାଗି। ତ ନେଇକରି ଆଇବି ବୋଲତେ ଆଶା କରଲିନି। ତ ବହୁତ ବହୁତ ସୁନ୍ଦର, ମାନେ ବହୁତ ବହୁତ ସୁନ୍ଦର ଜିନିଷ ମନ୍ ତମକେ ଦେଖାଇବା ଚେଷ୍ଟା କରଲିନି ମୋର୍ ଭିଡିଓ ତାନେ, ମୋର୍ ଚ୍ୟାନେଲ୍ ତାନେ। ତ ବହୁତ ବହୁତ କିଛି ଦେଖାଇବି ତମକେ। ତ ବହୁତ ମଜା ଲାଗ୍ସି। ଆରି ଟିକେ ବାଜା ଟିକେ ବନ୍ଦ କରିଦେଲେ ଭଲ ଲାଗଲା, ତ ତାର୍ ଲାଗି ଅଟକି ଗଲେ ସବୁ। ତ ବାଜା ବନ୍ଦ କରଲା, ତ ଆଗକେ ମୁଇଁ ତମକେ ଦେଖେଇ ନେବି, ତ ଦେଖତେ ରହେବେ। ସାଙ୍ଗମନ୍, ଦେଖିପାରୁଥିବେ ବା, ଆସି ଲଗେ ନାଚବା ନନି ପିଲାମନ୍ ସବୁ ଆଇଲା। ଆରି ଟିକେ ବେଶୀ ଶୋଷ ଲାଗଲା, ଶୋଷ ଲାଗଲା, ଏବେ ପାଣି ପିଇକେ ଆଇଲାନି। ଭୟଙ୍କର ଏକା ନାଚଲା, ତ ବେଶୀ ଟାଇମ୍ ହେଲା, ଲଙ୍ଗ ଲାଷ୍ଟିଂ କରଲାଇନି, ତାର୍ ଲାଗି ଏବେ ଶୋଷ ଲାଗଲା କେ ପାଣି ପିଇକେ ଆଇଲାଇ। ତ ନେ ନନି ମନ୍, କେନ୍ତା ଲାଗଲା? ଶୋଷ ଲାଗଲା କାଇ? ଆଉ ତାର୍ ଲାଗି ଆଇଲାସ ପାଣି ପିଇକେ। ରାତି ହେଇଯିବ ତ ନା? ଜୋର ସେ ନାଚି ନାଚି କରି ନେବୁ ନେ, ରାତି ଅନେଲୁ କେନ୍ତି ହୋ? ସାଙ୍ଗମାନେ, ଦେଖିପାରୁଥିବେ ବାସ୍, ଏବେ ବର୍ତ୍ତମାନ ଆରେ ଟିକେ ସନ୍ଧ୍ୟା ହେଇଗଲା, ତ ଝୁମ୍ ଝୁମ୍ କରଲାନି। ଆରେ ଟିକେ ଗଲା ପରେ ଭିଡିଓ ମିଶା କରକେ ନାଏ, କାଏ କାଜେ ବୋଲେ ରାତି ହେଇଯାଇସିବେ। ଆରେ ବାଟେ ନନି ମନ୍ ଦେଖିପାରୁଥିବେ ବାସ୍, ଆସିଲେ ଖଲସି ବଇଲା ନନି ମନ୍, ତ ବହୁତ ମଜା ଲାଗଲାନି। ସାଙ୍ଗମାନେ, ଆପଣମାନଙ୍କୁ କେମିତି ଲାଗଲା? ତ ଭଲ ଲାଗିଥିବ ବୋଲେ ଲାଇକ୍ ସବସ୍କ୍ରାଇବ୍ କରିଦିଅନ୍ତୁ। ଆହୁରି ନେକ୍ସଟ ଭିଡ଼ିଓ ତାନ୍ ଦେଖା ହେବା ପୁଣି ଥରେ। ତ ଏତିକି କରି ଭିଡ଼ିଓ ଶେଷ କରୁଛି। Bye bye.